ଜୟ ମା ସମଲେଇ, ଜୟ ଶିବ ଶଙ୍କର। ମୁଇଁ ଟୁନା ସ୍ୱାଗତ କରୁଛେଁ ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଗାଉଁଲି ବ୍ଲଗ୍ସରେ। ତ ଫେର୍ ଗୁଟେ ନେଇକରି ଆସିଛେଁ ଆପଣମାନଙ୍କର ଲାଗି ନ୍ୟୁ ବ୍ଲଗ୍ ଭିଡ଼ିଓଟେ। ତ ଆମେ ଆସିଥିଲୁ ଆଜି ବରବନାକେ ଖୋଲ୍ ସଜେଇ। ତ ଖୋଲ୍ ସଜାବାରଟା ଟିକେ ଲେଟ୍ ହେବା ବୋଇଲେ, 2 ବାଜବା ବୋଇଲେ, ତ ଆମେ ବାହାରି ଗଲୁ ଟିକେ ବୁଲି। ତ ଏଇଟା ଅଛନ୍ ମୋର୍ କାକାଟେ ମୋର୍ ସାଙ୍ଗେ। ତ ଆମେ ଯାଉଛୁଁ ଇଟା ସମ୍ବଲପୁରକେ ମା'ଙ୍କର ଦର୍ଶନ କରି ସମଲେଇ ମନ୍ଦିରକେ। ତ ଯାଉଁ ଯିମା ସମ୍ବଲପୁର। ତ ଫାଇନାଲି ଆମେ ପହଞ୍ଚି ଗଲୁ ସମ୍ବଲପୁରକେ। ତ ସକାଲୁ ଆମେ ବାହାରିଥିଲୁ ଘରୁ ବେଲେ ନାଇଁ ଗାଧିତେଇ, ତ ଏଇଠି ଗାଧେଇ ଦେମୁ, ତ ଯୋଉ ଗାଧମା। ଦୁହି କକା ପୁତ୍ରା ଗାଧି ସାରଲା ପରେ ବାହାରି ଆଏସୁଁ ସମଲେଇ ମା'ଙ୍କର ଦର୍ଶନ କରବାର୍ ଲାଗି। ସମଲେଇ ମା'ଙ୍କର ଦର୍ଶନ କରିଯିବା ରାସ୍ତାରେ ଦେଖିପାରୁଥିବ କେନ୍ତା ବଢ଼ିଆ ନଜାରା ମାନେ ଦିଖୁଛି। ତ ଫାଇନାଲି ମୁଇଁ ପହଞ୍ଚି ଗଲି ସମଲେଇ ମା'ଙ୍କର ମନ୍ଦିର ନିକି। ମା'ଙ୍କର ଦର୍ଶନ କରି ସାରଲା ପରେ ଆମେ ବାହାରି ଆସୁଁ ହୀରାକୁଦ ନିକି। ତ 1 ବାଜେ ଥିସି ନ ବେଲେ ଆମେ ହୋଟେଲ ଗୁଟେ ନୁ ଖାନା ଟିକେ କରସୁଁ। ହ୍ୟାଲୋ ଫ୍ରେଣ୍ଡ, ଖାନା ଖାଇ ସାରଲା ପରେ ଆମେ ବାହାରି ଆସୁଁ ହୀରାକୁଦ ନିକି। ତ ଦେଖିପାରୁଥିବେ, ଆମେ ପହଞ୍ଚି ସାରଲୁନ ହୀରାକୁଦ ଡ୍ୟାମ୍ର ପାଖ୍କେ। ତ ହ୍ୟାଲୋ ଫ୍ରେଣ୍ଡ, ଦେଖିପାରୁଥିବେ ଏଇଟା ପଲେଇଲୁନ ହୀରାକୁଦକେ ଗାନ୍ଧୀ ମଇଦାନ। ହ୍ୟାଲୋ ଫ୍ରେଣ୍ଡ, ଇଟା ଚଢୁଛୁଁ ଆମେ ଉପରକେ। ତ ଉପରୁ ଲେ ଦେଖମା ନଜାରା କେନ୍ତା ଅଛି। ବହୁତ ବଦଲା ବଦଲା ଲାଗୁଛେ। ବହୁତ ଦିନ ପରେ ଆସିଛୁ ଏଇଟା। ତେରି। ତ ଫାଇନାଲି ଆମେ ଏଇଟା ଉପରେ ପହଞ୍ଚି ଗଲୁ। ତ ହ୍ୟାଲୋ ଫ୍ରେଣ୍ଡ, ଦେଖିପାରୁଥିବେ ଗାନ୍ଧୀ ମିନାର ଉପରୁଲି କେନ୍ତା ଦିଖୁଛେ ହୀରାକୁଦ ଡ୍ୟାମ୍ର ନଜାରା। ତ ହ୍ୟାଲୋ ଫ୍ରେଣ୍ଡ, ଇଟା ଗାନ୍ଧୀ ମିନାର ବୁଲି ସାରଲୁନ। ତ ଇଟା ବାହାରମୁନ ଘର ଆଡ଼କେ। ତ ଯୋଉ ଯିମା ଘର ଆଡ଼କେ। ତ ଦେଖିପାରୁଥିବେ, ଇଟା ବାହାରି ଗଲୁନ ଘରକେ। ତ ଗର୍ଭଣା କି ଖୋଲ୍ ଆନିଥିଲୁ ଶୋଇବାର୍ ଲାଗି, ତ ପହଲା ଯିମୁ ଗର୍ଭଣା ନିକେ ଟିକେ। ତ ଆମର୍ ସାଙ୍ଗେ ଆସିଥିଲେ ଅଭି ଦୁଇ ଲୋକ୍, ମୋର୍ ପୁତ୍ରା ମାନେ। ତ ଇଟା ଯାଉଛନ୍ ଆମର୍ ସାଙ୍ଗେ ସାଙ୍ଗେ। ତ ଫାଇନାଲି ଆମେ ପହଞ୍ଚି ଗଲୁ ଗର୍ଭଣା ନିକି। ତ ଖୋଲ୍ ଆମର୍ ରେଡି ହେଇ ସାରଲାନ। ତ ବନ୍ଧା ବନ୍ଧି କରି କରି ବାହାରମୁ ଘରକେ। ତ ହ୍ୟାଲୋ ଫ୍ରେଣ୍ଡ, ଗର୍ଭଣାନୁ ଖୋଲ୍ ଆନିକରି ଆମେ ଇଟା ବାହାରି ଆଇଲୁ ଘରକେ। ତ ଆଜିର ବ୍ଲଗ୍ ଭିଡିଓଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ଜରୁର ବତାବେ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍କେ ବି ଦବେଇ ଦଉନ୍। ତ ରହୁଛେଁ, ଫେର୍ ମିଲମା ଗୁଟେ ନୂଆ ବ୍ଲଗ୍ ଭିଡିଓରେ। ଜୟ ମା ସମଲେଇ, ଜୟ ଶିବ ଶଙ୍କର।